ຄົນທຸກຄົນຍາກບໍ່ໃຫ້ທານ ຢ້ານແຕ່ບໍ່ມີກິນເນາະ. ຮັ່ງບໍ່ມີເດ້. ຟັງດີໆເດີ ຮັ່ງທຸກຮັ່ງຍາກ ບໍ່ໃຫ້ທານການຊ່ອຍເຫຼືອໃຜ ເພາະວ່າຫຍັງ? ຢ້ານເຈົ້າຂອງບໍ່ມີຢູ່ບໍ່ມີກິນ. ຮັ່ງບໍ່ມີ ມຶງຊິໄປມີຍາມໃດ? ມຶງບໍ່ເຄີຍສະຫຼະໃຫ້ທານໃຫ້ອອກຈັກເທື່ອແໝ ແມ່ນບໍ່ຊັ້ນ? ຄົນມີເທົ່າໃດຮັ່ງທານອອກ ທານອອກເດ້ ຮັ່ງມີເດ້ ເຂົາຮັ່ງບໍ່ທຸກຈັກເທື່ອ ແປກບໍ່ລະ? ສັງເກດເບິ່ງໂລດເດີ ຄືເຮົາໄປບິນບາດ ຄົນທຸກຄົນຍາກ ງ່ອມໆຢູ່ນຳສວນມັນສວນຫຍັງ ສີດຢາເພ້ຍ ສີດຢາໝາກອັນໄລ່ມົດແດງຢູ່ຫັ້ນນະ. ພວກເຮົາສະໜຸກສະໜານເຮຮາ ຈິດໃຈເບີກບານເນາະ. ພວກນັ້ນຢ້ານແຕ່ບໍ່ມີກິນ ຢ້ານແຕ່ໄດ້ໃຫ້ທານຜູ້ນັ້ນຜູ້ນີ້ເດ້ ຮັ່ງທຸກເດ້. ຍາມໃດສູຊິມີ ແຕ່ສູບໍ່ເຄີຍໃຫ້ທານຈັກເທື່ອ. ແລ້ວທານກໍທານບໍລິສຸດເປັນຊ້ຳບໍ່? ບໍ່ເປັນອີກ. ທານທີ່ຍິ່ງກວ່າທານ ທານທີ່ເໜືອທານທັງປວງ ຄືທານດ້ວຍຄວາມບໍລິສຸດໃຈ ໂດຍໄມ່ຫວັງສິ່ງໃດຕອບແທນ. ເຂົ້າໃຈບໍ່ລະ? ຂອງທານທີ່ມາດ້ວຍຄວາມບໍລິສຸດ ກໍເປັນຄວາມບໍລິສຸດລະດັບໜຶ່ງ. ແລ້ວກໍທານໂດຍປະຕິກາຫົກ ຫຼື ມັກຄະທາຍົກ ບໍລິສຸດຫຼືບໍ່ບໍລິສຸດ ຝ່າຍໃດຝ່າຍໜຶ່ງກໍຊ່າງບາດນີ້. ແຕ່ວ່າທານທີ່ເໜືອທານ ຄືທານດ້ວຍຄວາມບໍລິສຸດໃຈ ດ້ວຍໄມ່ຫວັງສິ່ງໃດຕອບແທນ. ທານຕົວນີ້ມີສິດເຂົ້າສູ່ພົມມະກາຍິກາ ຈົນເຖິງທີ່ສຸດ ເບິດອາຍຸຈາກພົມມະກາຍິກາໄປແລ້ວ ກໍຂຶ້ນສູ່ສຸດທາວາດ ແລ້ວກໍໄດ້ປະລິນິບພານຢູ່ສຸດທາວາດເລີຍ. ນີ້ຕ່າງຫາກລະ. ຄວາມບໍລິສຸດແຫ່ງທານທີ່ເໜືອຄວາມບໍລິສຸດ ກໍຄືທານໂດຍໄມ່ຫວັງສິ່ງໃດຕອບແທນເດີ. ນັ້ນແຫຼະ ທານໃຫ້ໃຜກໍຊ່າງ ບໍ່ຕ້ອງຫວັງຫຍັງ. ທານໃຫ້ພວກ ທານໃຫ້ສັດເດຍລະສານ ໝູເຫັດເປັດໄກ່ກໍຊ່າງ ໃຫ້ຄົນທຳມະດາກໍຕາມ ໃຫ້ໝູ່ພິກສຸສົງກໍຕາມ ສຳນະຊີພາມກໍຕາມ ຄືໃຫ້ຂາດ ຂາດ ຂາດໄປເລີຍ. ນັ້ນແຫຼະ ຈິດໃຈຂອງເຮົານີ້ບໍ່ມີໝ່ອງຕິດ ບໍ່ມີຄວາມຢາກໄດ້ຫຍັງ ຢາກເປັນຫຍັງ ຢາກແລກຫຍັງ ບໍ່ມີເລີຍ. ຈິດບໍ່ມີທີ່ຕັ້ງເດ້ ເຂົ້າໃຈບໍ່? ບໍ່ມີຄວາມຫວັງ ເຂົ້າໃຈຄວາມຫວັງບໍ່ ແທັກຊີ? ຫວັງວ່າຊິໄດ້ເປັນເສດຖີ ຫວັງວ່າຊິໄດ້ເປັນກະສັດ ຫວັງວ່າຊິໄດ້ໄປສະຫວັນ ບໍ່ມີຫວັງ ມັນບໍ່ມີໄປໝ່ອງໄປຕິດເດ້ນັ້ນ ມັນເປັນອຸເບກຂາ. ຈິດດວງນັ້ນ ຕອນນັ້ນມັນເປັນຈິດຂອງໝູ່ພົມເດ້. ພົມຕົວຮອງຮັບກໍຄືອຸເບກຂາເດ້ ເຖິງແມ່ນຈະເປັນອຸເບກຂາເວທະນາ ຍັງບໍ່ຮັກໃຜ ຍັງບໍ່ຊັງໃຜ ນີ້ ພວກນີ້ຂຶ້ນສູ່ພົມໄດ້. ຈຶ່ງບອກວ່າພົມມັນບໍ່ໄດ້ມີເພດເດ້ ບໍ່ມີຜູ້ຍິງຜູ້ຊາຍເດ້. ແຕ່ເຮັດເອົາກໍເຮັດເອົາຕອນພີ້ລະ ຕອນເຮົາເປັນຄົນຢູ່ພີ້. ຕອນນີ້ເຮົາກໍເວົ້າວ່າຍິງວ່າຊາຍຢູ່ ແຕ່ຖ້າໄປພຸ້ນລະເປັນບໍ່ມີເພດ ນັ້ນແຫຼະ. ແລ້ວກໍມີສິດຊິບັນລຸທຳຂ້າງບົນໄດ້ທັງເບິດ. ແລະທານທີ່ບໍລິສຸດ ກໍຄືທານທີ່ບໍ່ຫວັງສິ່ງໃດຕອບແທນນັ້ນເອງ. ເຮົາເວົ້າໃຫ້ມັນງ່າຍຂຶ້ນ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ. ຄືທານທີ່ບໍລິສຸດ ຄືທານທີ່ໄມ່ຫວັງສິ່ງໃດຕອບແທນເດີ. ຍິ່ງເຮົາມາຟັງທຳແນວນີ້ຢູ່ແລ້ວນີ້ ມັນທັງກິນໃຈ ໄດ້ຄວາມຈິງທີ່ເຈົ້າຂອງເປັນ. ມັນແມ່ນເດ້ເນຍ. ແຕ່ກີ້ກູວ່າແຕ່ທານອີ່ຫຍັງ ເຂົາມີແຕ່ໄປແລກເອົານັ້ນແລກເອົານີ້. ສະເພາະກູຟັງທຳຟັງຫຍັງບໍ່ເຂົ້າໃຈຈັກເທື່ອນະ. ບາງພວກບາງສຳນັກກໍຢາກໄດ້ອະໄລຂໍເອົານະ. ຈັ່ງຊີ້ ມັນຂັດກັນກັບພຸດທະປະສົງເດ້ ມັນຂັດກັນກັບຄຳສອນພຸດທະເຈົ້າເດ້ນະ. ພຸດທະເຈົ້າເພິ່ນບໍ່ໄດ້ໃຫ້ຂໍເດ້ ມີແຕ່ໃຫ້ເຮັດເອົາ. ຢາກໄດ້ຫຍັງກໍເຮັດເອົາຕົວະເນາະ. ຢາກເປັນພະອະລະຫັນກໍເຮັດເອົາໃຫ້ມັນເປັນຕົວະເນາະ. ຜູ້ໃດຫ້າມມຶງ ແມ່ນບໍ່ຊັ້ນ? ຢາກເປັນພະອະລະຫັນກໍເຮັດເອົາໃຫ້ມັນເປັນອະລະຫັນຕົວະ. ຢາກເປັນອະນາຄາ ຢາກເປັນໂສດາ ຢາກເປັນຫຍັງນະ ມັນມີຫຼັກສູດຢູ່ແລ້ວ ກໍເຮັດເອົາໃຫ້ມັນເປັນຕົວະ. ບໍ່ແມ່ນຂໍໃຫ້ມັນໄດ້ມັນເອົາເດ້. ຟັງດີໆເດີ. ຄົນທຸກ ຢ້ານແຕ່ເຈົ້າຂອງບໍ່ໄດ້ຢູ່ໄດ້ກິນ ເລີຍບໍ່ກ້າທານເນາະ. ບາດນີ້ຄົນລວຍ ຢ້ານແຕ່ບໍ່ໄດ້ທານ ຮູ້ຈັກບໍ່ລະ? ມັນຕ່າງກັນເດ້. ບາດນີ້ຊິເອົາຫຍັງມາທານເດ້? ບາດນີ້ມັນຊິຄິດແຍ່ງເດ້ ເພາະວ່າມັນບໍ່ເຄີຍໄດ້ຍິນໄດ້ຟັງແບບນີ້ເນາະ. ເອົາແຮງທານກໍໄດ້ເດ້ລະ. ແຕ່ກີ້ບໍ່ມີເງິນທານ ບໍ່ມີອີ່ຫຍັງ ກໍໄປປັດກວາດລານວັດໝັ້ງ ໄປຕັກນ້ຳໃສ່ອຸແອ່ງນ້ຳໃຫ້ພະໝັ້ງຕົວະ ແມ່ນບໍ່ລະ? ມີອີ່ຫຍັງພໍເຮັດໄດ້ກໍເຮັດ ໃຊ້ແຮງທານຕົວະ. ບໍ່ມີສະໝອງ ບໍ່ມີປັນຍາຫຼາຍກໍເລີຍເນາະ. ອີ່ຫຼີນັ້ນແຫຼ້ວ. ເຮີ້ຍ ທານໃຫ້ເພິ່ນແລ້ວຊິເອົາຫຍັງກິນ ວ່າເດ້. ກໍມຶງທຸກຕາຍຢູ່ຫັ້ນລະ ອີຫ່າມຶງ ມຶງຕາສູນຄືຫຍັງນີ້ເດ້ ມຶງທຸກຕາຍຢູ່ຫັ້ນແຫຼະ. ນັ້ນແຫຼ້ວ ແຕ່ຂະໜາດທານໄປແລ້ວຍັງຂໍນັ້ນຂໍນີ້ ມັນຍັງບໍ່ທັນໄດ້ເປັນທານຢູ່ ມັນໄປການແລກຂອງພຸ້ນນະ ແມ່ນບໍ່ລະ? ຂະໜາດນັ້ນເດ້ ເຊື່ອມັນຊິມາຟັງແນວຈັ່ງຊີ້ເຂົ້າໃຈ. ຮັ່ງທຸກ ຮັ່ງບໍ່ໃຫ້ທານ ສູຮັ່ງທຸກກວ່າເກົ່າອີກ ຍາມໃດສູຊິມີ? ແມ່ນບໍ່ລະ? ຜູ້ເຂົາມີເຂົາທານແລ້ວທານອີກ ທານແລ້ວທານອີກ ເຂົາຮອດບໍ່ຫວັງຫຍັງ. ທານບັກຫຼາຍກໍບໍ່ປາກ ທຳມະດາບໍ? ບາດນີ້ຄືສະອອນເຂົາ ຄືອີເຕ້ຍ ສະອອນເຂົາເນາະ ເຂົາທານເປັນແສນເປັນລ້ານເນາະ ຊັ້ນ. ເຮົາລະບໍ່ມີທານຄືເຂົາດອກ ອີຫ່າມຶງເອີຍ ປຶກຄັກເນາະ ມຶງກໍມີແຮງຢູ່ເດ້ລະເນາະ. ກໍຈັ່ງຊັ້ນລະ ມັນມາບໍ່ລະ ອີເຕ້ຍ ອີເຕ້ຍມາເລດາກ ມາບໍ່ອີຫ່ານີ້? ຕ້ອງດ່າມັນພ້ອມ. ສະອອນເຂົາເນາະ ເຮົາລະບໍ່ມີຄືເຂົາເນາະ. ກະສູຢ້ານແຕ່ສູບໍ່ມີນັ້ນລະ ສູເລີຍບໍ່ກ້າໃຫ້ທານ ຮູ້ຈັກບໍ່ລະ? ສູຢ້ານສູບໍ່ມີ ສູເລີຍບໍ່ໃຫ້ ສູເລີຍອົດຢາກ ທຸກຍາກລຳບາກ. ແຖມຊ້ຳເຕ້ຍອີກ ທຳມະດາບໍ່? ໜ້າເຂົ້າຝ້າດຳແຫຼອອດຕອດອີກ ຈັ່ງຊັ້ນແຫຼ້ວ. ແຫຼະ ຢ້ານແຕ່ເຈົ້າຂອງບໍ່ໄດ້ຢູ່ໄດ້ກິນ ຢ້ານແຕ່ເຈົ້າຂອງບໍ່ມີ ເລີຍບໍ່ກ້າໃຫ້ທານ. ພວກເສດຖີເຂົາທານ ເຂົາບໍ່ຄິດເດ້ ເຂົາຟາດປວກໆໄປໂລດເດ້. ຄິດເບິ່ງດີໆເດີ ແມ່ນຫຼືບໍ່ແມ່ນເດີບາດນີ້. ນັ້ນແຫຼະ ມັນຕັ້ງຫຼາຍວິທີໃນການໃຫ້ທານ. ທານກຳລັງກາຍກໍໄດ້ຕົວະ ມັນທັງເປັນອຸປະປາລະມີທານພຸ້ນຕົວະ ມັນທັງໜັກກວ່າອັນນັ້ນອີກ. ທານກຳລັງກາຍນີ້ ມາຂຸດຫຍ້າຖາກຫຍ້າ ເຮັດກຸຕິຊ່ອຍເພິ່ນ ຫຼືເຮັດອີ່ຫຍັງກໍແລ້ວແຕ່ທີ່ມັນເປັນສາທາລະນະໃນວັດນີ້ກໍຕາມ ມັນເປັນອີ່ຫຍັງ ຄືເປັນອຸປະປາລະມີ. ມັນລືມກິເລດທາງບ້ານ ມັນມາເຮັດຢູ່ໃນວັດ ມັນເປັນການຕັດຕັນຫາທາງບ້ານພ້ອມເດ້. ເຫັນບໍ່? ລືມຊົ່ວຂະນະກໍຍັງດີ ນັ້ນ ມັນມີອານິສົງມາກກວ່າກັນອີກ ເຫັນບໍ່ລະ? ຈັ່ງຊັ້ນຕົວະ ແຕ່ຈື່ໄວ້ແດ່. ແລ້ວກໍຄົນທຸກຄົນຍາກນີ້ ສ່ວນມາກມັກຂໍ ບໍ່ຫາໂດຍຕົນເອງ ແມ່ນບໍ່? ບໍ່ຄ່ອຍຫາໂດຍຕົນເອງເດ້ ຊິມີຄວາມຫວັງວ່າຂໍນຳຜູ້ນັ້ນ ຂໍນຳຜູ້ນີ້ ຂໍຖືກຫວຍລວຍເບີ ແມ່ນບໍ່? ແຕ່ວ່າຄົນທີ່ເຂົາມີນີ້ ຂະຫຍັນ ຊື່ສັດ ປະຢັດ ອົດທົນ ໄມ່ຄົບຄົນພານ ໄມ່ເປັນພານເສຍເອງເດ້. ເນຍ ພວກນີ້ເຂົາຊິຂົນຂວາຍດີ້ນລົນຂອງເຂົາເອງ ສູ້ຂອງເຂົາເອງເດ້ ສຶກສາຫາຄວາມຮູ້ ກໍເປັນພະຫູສູດ ສຶກສານັ້ນນັ້ນນີ້ນີ້ ນຳໄປປັບປຸງເຮັດເອົາເອງເດ້. ສ່ວນຄົນທີ່ມັນທຸກໆຢູ່ນັ້ນນະ ຖ້າຜູ້ນັ້ນກ່ອນ ຖ້າຜູ້ນີ້ກ່ອນເດ້ເນາະ ບໍ່ເຮັດເອົາເອງປຸບປັບເດ້. ກັບປະເພດໂຍກໂຢ້ຍືດເຍື້ອເດ້ ເພິ່ນ ຖ້າວ່າໄປທາງໃດບໍ່ໄປເປັນດອກ ຖ້າຜູ້ນັ້ນກ່ອນ ເອົາອັນນັ້ນກ່ອນ ເອົານີ້ກ່ອນ ຢ້ານແຕ່ບໍ່ໄດ້ກິນ. ຄືເຮົາເຫັນຢູ່ດຽວນີ້ແຫຼະ ຊິໄປທາງໃດນີ້ ແລ່ນຫານ້ຳຫາຫຍັງ ແລ່ນຫາແນວອຳນວຍຄວາມສະດວກ ຢ້ານແຕ່ເຈົ້າຂອງທຸກກັບຂອງຍາກ. ມັນງຶດບໍ່ລະ? ອີ່ຫຼີນີ້ແຫຼະ ນີ້ຄືເປັນຢູ່ນີ້ແຫຼະ. ແຕ່ວ່າເຮົາໄປປຸບປັບ ເຮົາຂຶ້ນລົດໄປໂລດເດ້ ໄປກໍໄປປຸລຸປຸກປັກໄປໂລດ. ອັນນີ້ແລ່ນຫາພຸ້ນຫາພີ້ ຢ້ານແຕ່ໜ້າເຂົ້າຝ້າ ຫາເສື້ອຫາແນວໝວກມາຂອມ ຫາຄຣີມມາທາຜິວໄວ້. ໝາກຈົກກໍຢ້ານແຕ່ອັນໃດມັນໜັກ ເລືອກຫາຢູ່ຊັ້ນ. ໂອ້ຍ ໄປແລ້ວໄປເຮັດຢູ່ 5 ນາທີມາລະ. ເດີນທາງໄປຊົ່ວໂມງໜຶ່ງ ໄປເຮັດ 5 ນາທີ ຄຸຍກັນ 2 ຊົ່ວໂມງ ຫຼິ້ນກັບມາເນາະ. ຂົນອີລຸງຕຸງນັງ ຢ້ານແຕ່ລຳບາກ. ແມ່ນວ່າແທັກຊີ ກໍເຫັນຢູ່ພວກນີ້ແຫຼະ ແມ່ນເບິດນະ ວ່າແຕ່ຊວນໄປທາງໃດ 3 ຊົ່ວໂມງມັນພ້ອມເດີ ເດ້ ກູຕ້ອງຕຽມຕົວໄວ້ພີ້ເດ້. ແຕ່ວ່າໄປຫັ້ນເນາະ ເຮົາ 3 ຊົ່ວໂມງມັນພ້ອມເດ້ ຄືໃຫ້ເວລາເຂົາ ເພາະວ່າຮູ້ຈັກແລ້ວ ພວກຢ້ານແຕ່ຂອງລຳບາກ ເປັນຈັ່ງຊັ້ນ. ຖ້າວ່າເປັນອີ່ຫຍັງເຂົ້າ ແລ່ນຫາແຕ່ຢາໂລດ ອາຍເຂົ້າໂລດ ເລີນກໍບໍ່ໄດ້ເດ້ດຽວນີ້ເນາະ. ອັນບໍ່ ຍາຍຈ່ອຍ ເລີນກໍບໍ່ໄດ້ ບາດຫັກຂາຕັກແຕນໃສ່ຖົງໄວ້ນາ ແຕ່ວ່າມັນເນົ່າຄາຖົງສົ້ງຖົງເສື້ອ ມັນຕາຍເນາະ ແມ່ນບໍ່ລະ? ຫັກຂາຕັກແຕນ ຫັກຂາແມງມັນ ມັນໃສ່ຖົງສົ້ງຈົນລືມ ວ່າເຈົ້າຂອງຫັ້ນນະ ຫຍ້າບາດໜ້ອຍໆໜຶ່ງ ພຸ້ນແລ່ນໄປຫາໝໍຄລີນິກ ເລີນບໍ່ໄດ້ ກໍຍັງວ່າຈັ່ງຊັ້ນ. ເປັນຫຍັງເຂົາຢາແມ່ໂສໂລດລະ ໂອ້ຍເນາະ ຈັ່ງຊັ້ນແຫຼ້ວ ມັນຕ່າງກັນບໍ່ລະ?